କିଛି କହନି ଯେ। बोलेंगे ना कुछ, क्यों नहीं बोलेंगे? ଆରେ, ଆମର ସମ୍ବଲପୁରୀ ସବ୍ ମିକ୍ସ ହେଇଗେ। ହେଁ? ଲେଟ୍ ନି କରୁ, ଫଟୋଟା ମାର। गाइस, तो ये है, କାଣା ନାଁ ତୁମର? ମୋଏ, ମୋଏ। ଇଟା ବାର କଥା, ପ୍ଲିଜ୍। ମୋଏ, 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 ମୋଏ। ଶାହରୁଖ ଖାନ। ତ ହାଏ ଗାଇସ୍, ୱାନ୍, ଟୁ, ଥ୍ରୀ, ଶାହରୁଖ ଖାନ। ହେଁ? ଓଡ଼ିଆ ଶାହରୁଖ ଖାନ। ତ ଆମେ ଗାଇସ୍ ଯାଉଛୁଁ ଇଟା। କାହିଁ ଯାଉଛୁଁ? କାହିଁ ଯାଉଛୁ ସୋନୁ? ହଁ, ହଁ, ହଁ। ଜୁମ୍ ନି ହୁଏ। କାହିଁ ଯାଉଛୁ? ଆମେ ଯାଉଛୁ ଦୁବାଇ। ଦୁବାଇ? ଦୁବାଇ ଯାଉଛୁ। ଆଦେ ଦେଖ, ଆମର ଚାର୍ଟର ପ୍ଲେନ୍ ଥି। ଏଇଟା ଚାର୍ଟର ନାଇଁ, ସେଟା ଜାଟର ପ୍ଲେନ୍ ହେ। ବେଲେ ଆମେ ଫଟୋ ସୁଟ୍ ସାରିକିରି ବ୍ଲଗ୍ କଣ୍ଟିନ୍ୟୁ କରମୁ। ନା, ଏଛନି ଆମେ କଣ୍ଟିନ୍ୟୁ କରମୁ। So hey guys, hello and welcome to my new vlog. ତ ଯେନ୍ତା କି ଦେଖି ପାରୁଥିବ, ଆମେ ରେଡି ଫେଡି ହେଇକିରି ବାହାରି ଗଲୁନ। ମୋର୍ ସାଙ୍ଗେ ଅଛନ୍ ସୁମିତ ଭାଇ, ଶର୍ମା ଜି, ଆଉ ମୋର୍ ଭାଇ ସୋନୁ। ଆଉ ଆମେ ଯାଉଛୁ ଆଜକା ଏଇଟା, କାହିଁ ଯାଉଛୁ କି? ଦୁବାଇ। ତ ଆମେ ଦୁବାଇ ଯାଉଛୁ, ଦେଖତେ ଯାଅ କାଁ କାଁଟା ହଉଛେ ଯେ। ଆଉ ବହୁତ ଦିନ ବାଦ, ବହୁତ ଲେଟ୍ ହେଇଗଲା ବ୍ଲଗ୍ ଏଇଟା ସୁଟ୍ କରବାର୍ କେ, ଆଉ ଟାଇମ୍ ଟିକେ ନାଇଁ ମିଲୁଥି। କନେକ୍ଟ କରୁଛୁ। ତ ମୋର୍ ଭାଇ ପାଗଲ ହେଇଯାଇଥିଲା, ହେଥିର୍ ଲାଗି ଯାଇକରି ହାତ୍ କେ କାମୁଡ଼ି ଦେଲା। ମାଫ କରବ ସେ ଜିନିଷ୍ କେ। ଆର୍ ଦେଖ କାଁ କାଁ ହଉଛେ, ତରା ପଖିଆ, ତରା ପଖିଆ କୁଦି ବୁଲୁଛେ ମୋର୍ ଭାଇ। ସୁସାଇଡ୍ କରବାକୁ ହଉଛେ। ସୁସାଇଡ୍ କରବାକୁ ହଉଛେ। ହେଥିର୍ ଲାଗି ନାଇଁ କରି ପାରବାର୍। ଏଟା କେଜିଏଫ ପୋଷ୍ଟ ଦେଇଛେ, सर करके जंग बदतर, सर को उड़ा दे धड़ से। ଏ କାଁ କାଁ ହଉଛେ ରେ ପିଲାଟା? ତ ଯେନ୍ତା କି ଦେଖି ପାରୁଥିବ, ଆମେ ବାହାରି ଗଲୁନ। ତ ଯାଉଛୁଁ ଆଉ ବନେ ରହ ବ୍ଲଗ୍ ଥି, ଦେଖମା କାଣା ହଉଛେ ଆଗଦି, କାଣା ଦେଖବ, କାଣା ହେବା, କାଣା ନି, ସବୁ ଜିନିଷ୍ ଥି ରେଡି ରହ। ବାଏ। କାଁ କହେଲ? କିଛି ନି। କହନ, କହ, ଆଗେ କହନ। ଫଟୋ ଘିଚଉଥିଲା ମୋର୍ ଭାଇ, ଲେକିନ୍ ଘିଚେଇ ନି ପାରଲା ଭଲସେ। କ୍ୟାମେରାମ୍ୟାନ୍ ଭଲ୍ ନି ମିଲଲେ ତାକେ। କ୍ୟାମେରାମ୍ୟାନ୍ କିଏ ଥିଲା? କ୍ୟାମେରାମ୍ୟାନ୍ ମୁଇଁ ଥିଲି। କ୍ୟାମେରାମ୍ୟାନ୍ ଭଲ୍ ନି ଥିଲା। ଚଲୋ, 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 ଆମର ଜେଟ୍। ଆରେ, ଜେଟ୍ ଷ୍ଟାର୍ଟ କର ଜଲଦି। सेल्फ काहे नहीं हमारा गाड़ी? हैं? अभी ठीक करके देता हूँ। गाड़ी पर उठा दो। हैं? ନି, କାଣା ବିକଶो ହେ କେନ୍? ଆରେ ଉଠ ନା ରେ ଭାଇ, ବ୍ଲଗ୍ ବନାଅ। ଆଗ ଚକା ଟେକବାର୍ କେ କହୁଛେ। ହେନ୍ତା କହେବାର୍ ଥିଲା ନା ୟାର। ଦେଖ ମୋର୍ ଭାଇ ଆଗ ଚକା ଟେକବା ଏଖେନ୍। लाख कोशिशों के बाद मेरा भाई नाकाम हो चुका है। ଉଠି ଯିବା, ଉଠି ଯିବା। କାଁ କାଁ ଭୁରକୁଟି ମାନେ କରୁଛନ୍ ଦେଖୁଛ କି ନି? ହଁ, ଏକ ନମ୍ବର। ରୋଡ କଲା ଥିଲେ ଭଲ୍ ଦିଶସି। କାଁ କହୁଛ ଆଉ? କ୍ୟାମେରାମ୍ୟାନ୍ ତମେ ବନବ। ସାବାସ୍। ରାଇଟ୍, ତିନୁ ଲେଫ୍ଟ, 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 ଲେଫ୍ଟ। ଆଗଦି ଗଲେ ବି ରାସ୍ତା ଅଛି, ବାକି ହେଦିନି ଗଲେ ସୀତାରାମ ପାହାଡ଼ ଯିବୁ, ଏଇଠି ଗଲେ ଗୋଲାପଗଡ଼ ପାହାଡ଼। ୟେସ୍। ମୋଟୋ ବ୍ଲଗ୍ କେନ୍ତା ଫିଲ୍? ମୋଟୋ ବ୍ଲଗ୍ ଏବେ ଫିଲ୍, ମୋଟୋ ଗୋପ୍ରୋ ଇଟା ହି ହେ, ସବୁ କିଛି ଇଟା ହି ହେ। DSLR, GoPro, action camera. ଆମେ ପ୍ରୋ ରାଇଡର ନା, ଆମକେ ନି ଲାଗେ କିଛି। ପାଖକେ ଖାଲି ଟ୍ରେନ୍ ଭିତରେ ଢୁକେଇ ଦେମି କେଁ ଗାଡ଼ି? ଧନ। ए हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. ହଁ, ଜୁମ୍ ଟିକେ, କ୍ୟାମେରାମ୍ୟାନ୍ ଜୁମ୍ କର। अरे, कहना क्या चाहते हो? ଧନ। ହେଁ? ਤੈਨੂੰ ਟੱਚ ਕਰ ਦੋ, ਕੌਣ ਦੇਖ ਲੱਗ ਕਰੂੰਗੀ। କଥା ବି ରେକର୍ଡ କର, ବମ୍ପର କେ, ହଁ। ଚାର ବମ୍ପର। ହଁ, ଦେଖ। अबे साले, तभी से मेरा, माफ करना, गुस्से में इधर उधर निकल गया। पिप्पी। तो गाइस, हम फाइनली आ गए हैं गुलाबगढ़ पहाड़, जहाँ पे है बड़ा बड़ा झाड़। 4K ଅଛେ ନା? 4K ଅଛେ? ତ ଯେନ୍ତା କି ଦେଖି ପାରୁଥିବ, ଆମେ ପହଞ୍ଚି ଗଲୁ ନା ଉଲାପଗଡ଼ ପାହାଡ଼, ମତଲବ ଦୁବାଇ, ଦୁବାଇ, ଦୁବାଇ। ଇଟା ଆମର ବୁର୍ଜ ଖଲିଫା। ମୋର୍ ଭାଇ ମାନେ ଏଇଟା ବସିଛନ୍। କିଏ, କିଏ? କିଏ, କିଏ? ଆରେ ଗାଇସ୍, ପକୋଡ଼ି ଖାଇବା କେଁ? ୱିଥ୍ ମିର୍ଚା, ଏକ୍ସଟ୍ରା ମିର୍ଚା ଏଣ୍ଡ ଖିଚି। ତମେ କିଛି କହେବାର୍ କେ ଚାହୁଁଛ? ଭାୟା। ଗାଇସ୍, ଦେଖ, ଟେଷ୍ଟ ନିଜର ଲାଗି ଆଇଛ, ଏଟା ସ୍ପଏଲ୍ କରାବା। କିଛି ନୁହେଁ, କିଛି ନୁହେଁ। ହଁ, ପଡ଼ିଥିଲା ନା, ଉଣେଇକରି ଦେଖେଇ ହେଉଛନ୍ ଖାଲି। ତ ଯେନ୍ତା କି ଦେଖି ପାରୁଥିବ, ଆମେ ପହଞ୍ଚି ଗଲୁନ ଏଇଟା। ତ ହେ ଗାଇସ୍, ଆମେ ଆଇଥିଲୁ ଗାଇସ୍। इन वादियों में टकरा गए हम, तरसे हवा। ତ ହେ ଗାଇସ୍, ଯେନ୍ତା କି ଦେଖି ପାରୁଥିବ, ଆମେ ଏଖେନ୍ ଘର୍ ପଲେଇ ଆଇଛୁଁ। ଆଉ ବ୍ଲଗ୍ଟା ଏଥିର୍ଲାଗି କଣ୍ଟିନ୍ୟୁ କରି ନି ପାରଲି, କାଏଁଯେ କି ହେନକେ ଅଟକିନୁ ଟିକେ ଗୁଲାବଗଡ଼ନେ। ଆଉ ହମକେ ଟିକେ, ହଁ, ଖର୍ଚା ଖାନା ପିନା ସବୁ କିଛି ସରଲା। ଆଉ ଟିକେ ଲେଟ୍ ହେଇଗଲା, ରାତ୍ ହେଇଗଲା, ବ୍ଲଗ୍ କଣ୍ଟିନ୍ୟୁ ନି କରି ପାରଲି। ରାତିର୍ ବେଲେ କାଣା ଆଉ ଦେଖାମି? ତ ସେଥିର୍ ଲାଗି ଆମେ ଘରକେ ପଲେଇ ଆଇଲୁ। ଆଉ ଦେଖ, ମୋର୍ ଭାଇ ଶୁଇଛେ ଏଟା। ଏଟା ମୋର୍ ଭାଇ ସୁମିତ ବି। ମୋର୍ ହେଭି ଫଟୋ ଘିଚଛେ ସୋନୁ, ଦେଖ, ବହୁତ ହେଭି ଫଟୋ ଘିଚଛେ। ଇ ଫଟୋ ପୋଷ୍ଟ କରମି। ମୋର୍ ମୁହଁ ନି ଦିଶୁଥିବା, ବେଶୀ ଗୁରା ହେଇଛେ ଟିକେ, ରିଅଲ୍ ଥି ବହୁତ କଲା। ଆଚ୍ଛା, ଆଚ୍ଛା, ଦିଖବା, ଦିଖବା, ସବ୍ ଦିଖବା। ଦିଖବା ନା। କ୍ୟାମେରାମ୍ୟାନ୍। ହଁ, କ୍ୟାମେରାମ୍ୟାନ୍ ହାତେ ଶୁଇଛନ୍ ହେଦି। କ୍ୟାମେରାମ୍ୟାନ୍ ଶୁଇଛେ ଇହାଦେ। ହେଭି ହେଭି ଫଟୋ କ୍ଲିକ୍ କରିଛେ। ତ ଆଶା କରୁଛେଁ ବ୍ଲଗ୍ଟା ତମକେ ମାନକେ ଭଲ୍ ଲାଗିଥିବା। ଆଉ ଆଜିର ବ୍ଲଗ୍ଟା ଏତ୍କି ଥିଲା। ତ ଆମର୍ ଚ୍ୟାନେଲ୍ ଥି ଜୁଡ଼ି ରହିଥ। ଭଲ୍ ଲାଗଲେ ବ୍ଲଗ୍କେ, ଆମର୍ ଭିଡ଼ିଓକେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆଉ ଆମର୍ ସାଙ୍ଗେ ଜୁଡ଼ି ହେବାର୍ ଲାଗି ବେଲ୍ ଆଇକନ୍ ବି ଦବ। ଆଉ ତାରପରେ କାଁ କହୁସନ୍ କି ଭଲ୍ ନାଇଁ ଲାଗଲା ବେଲେ ସବସ୍କ୍ରାଇବ୍ କର ପ୍ଲିଜ୍। ଭଲ୍ ନାଇଁ ଲାଗଲା ବେଲେ କର, ଆର ଥର କୋଶିଶ କରମୁ ଭଲ୍ କରବାର୍। ହଁ, ବୁଝିଲ? କର, ସବୁ କର, ଲେକିନ୍ ସବସ୍କ୍ରାଇବ୍ ହଉ। ଆଉ ଭିଡ଼ିଓକେ ସେୟାର କର, ଯେନ୍ତା କି ଆଉ ପିଲାମାନେ ବି ଆମର୍ ସାଙ୍ଗେ ଜୁଡ଼ି ହେଇ ପାରବେ। ଆଉ ତ ଆଜିର ବ୍ଲଗ୍ଟା ଏତ୍କି ଥିଲା, ଆଜିର ଲାଗି ଏତ୍କି। ଫେର୍ ଭେଟ୍ ପଡ଼ମା ଗୁଟେ ନୂଆ ବ୍ଲଗ୍।